ສະບາຍດີທຸກຄົນ, ຕອນນີ້ມາຕໍ່ອີກຄລິບເນາະ. ຕອນນີ້ພວກເຮົາກຳລັງຊິເດີນທາງຂຶ້ນສູ່ພູເຂົາເນາະທຸກຄົນ. ຖືວ່າມື້ນີ້ເປັນມື້ວັນສຸດທ້າຍ, ນັກທ່ອງທ່ຽວຖືວ່າມື້ນີ້ຫຼາຍພໍສົມຄວນເນາະທຸກຄົນ. ເຮົາເອງກໍຊິບໍ່ໄດ້ພາດຈັກໜ້ອຍເນາະທຸກຄົນເນາະ, ເຮົາຊິພາທຸກຄົນມາເບິ່ງຄລິບນຳກັນ. ໂຍມແມ່ອ້ອຍແກຮອບຄອບ ແລ້ວເມື່ອວານນີ້ແຈກສະຫຼັບ ຈຸດທູບບູຊາທີ່ຫ້າບູລະພາຈານ ຈຸດທູບທີ່ຮູບເໝືອນສອງ ທ່ານພໍ່ພະຄູທຳມະສາລະບຸດ ແລະ ທ່ານພໍ່ພະຄູໂກສົນທຳມະລັດ. ສູງ ສູງ ມັນຈະນັ່ງແບບ ແບບໃດ? ກໍຖືວ່າຈຸດສຳຄັນເນາະທຸກຄົນເນາະ ທີ່ໃຜໄດ້ຂຶ້ນມາເຂົາຄິດຊະກູດນີ້ແລ້ວ ຕ້ອງໄດ້ມາຈຸດນີ້ໃຫ້ໄດ້ເນາະ ເພື່ອມາຂໍພອນສິ່ງສັກສິດຕ່າງໆເນາະ. ການຂຶ້ນເຂົາໃນມື້ນີ້ພວກເຮົາຖືວ່າສິ້ນສຸດຈົບລົງແລ້ວເນາະທຸກຄົນ.